ཇུ་ལེ། ལ་དྭགས་པའི་དྲན་འདྲེ་ཁྲོ་པ་དང་ལ་དྭགས་པ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཚང་མ་མཁྱེན་མཁྱེན་པ་ཨིན་ནོག། ཏེ་ནེ་དེ་རིང་ང་ཏང་ཁྱེད་ཟེར་ན་དགའ་ལྡན་རྣམ་དཔྱོད་ཨིན་ནོག། ཏེ་ངའི་བསམ་པའི་ནང་ལེ་ཀིན་ང་ཙོགས་དྲན་འདྲེ་ཁྲོ་པ་ད་མང་པོ་རྒྱུས་ཡོད་ཅེས་མི་འདུག། ཏེ་ནེ་དེ་རིང་ང་ཏང་ཁྱེད་ཟེར་ན་དགའ་ལྡན་རྣམ་དཔྱོད་ཅི་ཕི་ཨིན་ནོག་ཟེར་ཁན་ནོག། ཏེ་ནེ་ཡང་མང་པོའང་ཁྱེད་ཟེར་ན་ཧེ་པི་དགའ་ལྡན་རྣམ་དཔྱོད་ཟེར་འདུག་ཧ་ལ་ལེ། ཏེ་ནེ་དེ་རིང་ཁྱེད་ཟེར་ན་ང་ཏང་ཁྱེད་ཟེར་ན་དེ་རིང་ཞག་ཁྱེད་ཟེར་ན་བླ་མ་རྗེ་ཙོང་ཁ་པའི་ཁྱེད་ཟེར་ན་སྐྱེ་ཞག་དང་གྲོངས་ཞག་ཨིན་ནོག། ཏེ་ནེ་དེ་བསམ་པའི་ནང་ང་ཏང་ཁྱེད་ཟེར་ན་དེ་རིང་ཧེ་པི་དགའ་ལྡན་རྣམ་དཔྱོད་ཟེར་ཁན་བོ་མ་འགྲིག་པ་ཨིན་ཅེས་འདུག་ཧ་ལ། ཏེ་ནེ་དེ་རིང་ཞག་ང་ཏང་མཆོད་མེ་ཕུལ་ཆ་དོ་ཁྲིག་ཨིན་ནོག་ཧ་ལ། མཆོད་མེ་ཕུལ་ཏེ་ད་ཡི་ཏེ་སྟིང་ནེ་ང་ཏང་ལོ་སར་ཡོང་ལོ་སར་ང་ཏི་ལོ་སར་བོ་ཁྱེད་ཟེར་ན་ཡོང་ཆ་ནོག། ཏེ་ནེ་ང་ངའི་བི་ཌིའོ་ཅོ་ཅེས་རྒྱུ་མཚན་ཟེར་དོན་དག་པོ་དེ་ན་ཨིན་གི་ང་ཙོགས་དྲན་འདྲེ་ཁྲོ་པ་མང་པོ་པ་ཏ་ཡོད་ཅེས་མན་གི་དེ་རིང་ཅི་ཕི་ཨིན་ནོག་དགའ་ལྡན་རྣམ་དཔྱོད་ཟེར་ཁན་བོ་ཏེ་ནེ་ངའི་བི་ཌིའོ་ཅོ་ཅེས་རྒྱུ་མཚན་བོ་དེ་ན་ཨིན། ཏེ་ནེ་ཚང་མ་ལ་ལོ་སར་ལ་བཀྲ་ཤིས་བདེ་ལེགས། ཇུ་ལེ།